ସକାଳୁ ସକାଳୁ ଯଦି ଦହି ଚକୁଳି ଖାଇଲେ ଦିନଟା ଭାରି ଶୁଭରେ ଯାଏ। ଏଟା ସିମେଇ ଟିକେ ଥିଲା, ଏଟା ବାସି ସିମେଇ, ଆଉ ଏଟା ଫ୍ରେଶ୍ ଦହି, ଫ୍ରେଶ୍ ଚକୁଳି। ତ ଖାଇକିରି ଇଏ ନାସ୍ତା କରିକିରି ଯିବେ ଏବେ। ତାଙ୍କର ଦୁକାନ ଯିବା ଲାଗି ପାଣି ଦୁଇ ବୋତଲ ଭରା ବି ହଉଛେ। ପିଅନ ଭରୁଛେ ଆମର ପାଣି ବୋତଲ। ଧର ଟିକେ, ପଡ଼ିଯିବ। ଇନ ବସିଛି ମାଛ। ଆଜି ସେ ନାଇଁନ, ଆଜି ଆମେ ତିନି ମା ଝି ଅଛୁ, ତ ଭାବଲୁ କି ଦୁଇ ପିସ୍ କଲେ ଆମର ହେଇଯିବା। ଆଉ ହେନ୍ତା ବି ମାଛ ବହୁତ ବଡ଼ ବଡ଼ଟା ଏବେ ମିଳୁଛେ। ଆଗ ଛୋଟ ଛୋଟ ପିସ୍ ମିଳୁଥିଲା, ଏବେ ବି ଏଟା ଯେନ୍ ଇଥର ବି ଯେନ୍ ମାଛ ଅଣା ହେଇଛେ ନିକା, ଏଟା ବି ସେ ବଡ଼ ପିସ୍ ଏକା। ତ ଗୁଟେ ନେକା ଜଣେ ଖାଇ ତ ନାଇଁ ପାରେ, ମୁସ୍କିଲ ହେଇଯିବା ଖାଇବା ଲାଗି। ତ ଏଟା ଦୁଇଟା କରିଛୁ, ତିନି ମା ଝି ଖାଇମୁ। ତ ଟିକେ ଏଟା ଭଲସେ ଫୁଟି ଯାଉ, ଧନିଆ ପତ୍ର ଟିକେ ଦେଇଦେଲି ନ, ଟିକେ ଭଲସେ ଫୁଟି ଗଲେ ଏଟାକେ ବନ୍ଦ କରିଦେମି, ଦୁଇ ପିସ୍ ଅଛି। ଆଉ ଆମର ମାଛ ତରକାରୀ କେନ୍ତା ହେଇଛି ତିନି ମା ଝି। ଏଟା ଏନ ବାବୁ ଲାଗି ଡାଲି ଟିକେ ବସେଇ ଦେଇଛେ, କାଏଁ ଯେ କି ବାବୁ ବିନା ଡାଲିରେ ତ ଖାଇ ନାଇଁ ପାରେ, ଲେକିନ୍ ଆଜି ଆମକୁ ଡାଲି ଦରକାର ହିଁ ନାଇଁ ନ, କାରଣ ମାଛ ତରକାରୀ ଅଛି ଆମର ଆଜି। ମାଛ ତରକାରୀ ଯଦି ହେଇଛି ବେଲେ ମତେ ଡାଲି ଫାଲି ଆରୁ କିଛି ଦରକାର ନାଇଁ ନ, ତାର ଝୋଳରେ ହିଁ ମତେ ଭଲ ଲାଗ୍ସି ଖାଇବାର୍ ଲାଗି। ତ ଏନ୍ତା ଆଉ। ସବୁ ଆଜି ଡବା ଠବା ମାନେ ଧୁଆ ଧୁଇ କରୁଛେଁ। ଚାଉଲ ଡ୍ରମ୍, ଅଟା ଉଟି ଯେତେ ରଖା ହେସି, ଚାଉଲ ରଖା ହେଇଥିଲା ଏ ବଡ଼ଟାରେ, ଏଥିରେ ଚାଉଲ ରଖା ହେଇଥିଲା, ହେଥିରେ ଅଟା, ଏଥିରେ ଅଟା। ତ ସବୁ ଏଟାକେ ଧୁଇ ଧୁଆକି ରଖିଦେମି। ଖାଲି ଖାଲି ହେଇଛେ କିନି, ତ ଧୁଇଦେଲେ ଭଲ ହେବା। ଆଜି ଘର ପୁରା କିଚେନ୍‌କେ ୱାଶ୍ କରାଯାଉଛି। ଏଟା ସକାଳେ ଏତେ ବାସନ ଧୋଇଥିଲି, ଏଟା ନେଇକିରି ଫେର୍ ରଖବାର ଅଛି। ଖାପନି ମାନେ। ମାଛ ହେଇଗଲା ଇଆଡ଼େ। ଡାଲି ନାଇଁ ହେବାର, ଡାଲି ହେଲା ପରେ ଖାଇମୁ। ଆଉ ସେ ତ ନାଇଁ ନ, ଆମେ ଯେତେବେଳେ ବି ଖାଇମୁ। କ୍ଷୀର ଗରମ ବି ହେଇଗଲାନ। ଆଉ ଏଟା ବେଟର ବନେଇଛେଁ ଇଟଲି ବନାବାର୍ ଲାଗି ବୋଲିକିରି। ଆଉ ଚାଉଳ ଫେର୍ ଅଛି, ଗ୍ରାଇଣ୍ଡର କରବାର ଅଛି। ଏଟା ଏତ୍କି ବଟା ହେଇଛେ, ଏତ୍କି ବାଟଲି ଆଉ ଭାତ ବସେଇଲି, ତ ଏଟା ଇଆଡ଼େ ଅଛି ତାହେଲେ ଫେର୍ ଆହୁରି। ତ ଏଟା ରାନ୍ଧି ରୁନ୍ଧା ସାଇଲେ ଫେର୍ ଆଉ ଯେତେ ଅଛି ନିକା ବାଟି ଦେମି ଆଉ ନେଇକି ଫ୍ରିଜରେ ଏଟା ଭର୍ତ୍ତି ଦେମି। ଇଏ ଦହି ସାଙ୍ଗେ ଖାଇକିରି ଯାଇଥିଲେ, ଦହି ନେଇକିରି ଫ୍ରିଜରେ ନାଇଁ ରଖବାର୍ ତାହେଲେ। ଭାତ ହେଇଗଲାନ। ସେଟା ମାନେ ଧୁଇ ଧୁଆ ସାରିଲା ପରେ ଏଟାକେ ଟିକେ ପୁଛିଦେଲି, ସଫା ହେଇଗଲା। ତଲଟା ମାନେ କେତେ ମଇଳା ଥିଲା ନିକା, ପୁଛିଦେଲା କି ପୁରା ସଫା ହେଇଗଲା। ଏନୁ ଡବା ମାନେ ଫେର୍ ସବୁ ଆନଲେ ଭରମି। ଇ ଡବାରେ ନିକା ଚାଉଳ ଅଛି, ଅରୁଆ ଚାଉଳ। ତ ଏଟାକେ ତ ନେଇ ନାଇଁ ପାରେ ବୋଲି ଆଉ ଉଦା କପଡ଼ା ଆନଲି, ତାର ଚାରିଆଡୁ ପୁଛିଦେଲି। ଆଉ ଇ ଇଣ୍ଡକ୍ସନ୍ ନିକା ମୁଇଁ ୟୁଜ୍ ନାଇଁ କରେ, ଏଟା ଖାଲି ଇଟଲି ବନାଲେ ୟୁଜ୍ କରସି, ନାଇଁ ତ ନାଇଁ। ତ ହେଟାକେ ବି ଟିକେ ଗ୍ଲାସ୍‌କେ ପୁଛିଦେଲି। ଏଟା ପୁଛା ପୁଛି ସରଲା, ତାର କଭରଟା ଆଣି ଯେନ୍ଟା ଲଗେଇଦେମି। ଉଫ୍। ଏଟା ସବୁ ଡ୍ରମ୍ ମାନେ ଆଣିକି ରଖବାର ଅଛି, ଫେର୍ ଚାଉଳ ମାନେ ସବୁ ଭରବାର ଅଛି। ଖାଲି କରିଥିଲି ଯେ ସବୁ ଇଆଡ଼େ ବାସନ ରଖିଦେବି, ଇଆଡ଼େ ଡବା ମାନେ ରଖିଦେବି, ଆଉ ସେ ଛୋଟ ଛୋଟ ଡବା ମାନେ ଯେନ୍ ଷ୍ଟିଲ୍‌ର ନିକା ସେଟା ସେଠି ଭର୍ତ୍ତି ଦେବି। ଆଉ ଇଆଡ଼େ ତ ସବୁ ଯେତେ ଖାଇରିଟା ମାନେ ଡବା ଅଛି, ସବୁ ବିସ୍କୁଟ, ମିକ୍ସଚର, ଏଟା ସେଟା ସେଟା ଏଟା, ଇଟା ମାନକେ ତ ପ୍ରୋଟିନ୍, ଇନୋ, ଗ୍ଲୁକୋଜ୍, ଇନେ ଗ୍ଲୁକୋଜ୍ ଅଛେ, କାରଣ ସବୁବେଳେ ଆମ ଘରେ ଚାଲିଥିସି ଇନ ବେମାରୀ ଅବସ୍ଥା। ଏଇଟା ମୋର ହଜବେଣ୍ଡର ପ୍ରୋଟିନ୍, ଇନୋ ହରଲିକ୍ସ, ସୁଗର ଫ୍ରି ଚିନି, ଇଟା ସେଟା ସବୁ ତ ଭର୍ତ୍ତି ହେଇଛେ। ଏ ଉପରେ ଖାଲି ଆଚାର ମାନେ ଅଛି। ଏ ଡବା ମାନକେ କାଣା କାଣା ଡାଲି ଫାଲି, ମୁଗଫଲି, କାଣା କାଣା ମାନେ ଅଛି। ଇ ଡବା ମାନକେ କରଡି, ବଡ଼ି, ଆମ୍ବୁଲ, କାଣା କାଣା ଏନ୍ତା ଅଛେ, ଚାଉଳ ଚୁନା। ଆଉ ମୁଇଁ ଯେନ୍ ଚାଉଳ ପକାସି, ଆଜି ଗୋଟେ ଜିନିଷଟେ ଦେଖେଇ ଦଉଛେ। ମୁଇଁ ଯେନ୍ ଚାଉଳ ପକାସି, ଇ ଡବାରେ ହିଁ ପକାସି। ଇ ଡବାରେ ପକାସି, ଜଣକା ଗୁଟେ ଡବା ପକେଇ ଦେସି, ହେଲା। ତ ଗୁଟେ ଡବା ବୋଲେ ଯେତ୍କି ଜଣ ଯେବେ ବି ଯେ କୁଣିଆ କୁଣି ଆସଲେ ନିକା ମୁଇଁ ସେତ୍କି ଡବା ହିଁ ଦେସି। ତ ଭାତ୍ ନିକା ପୁରା ପରଫେକ୍ଟ ସେତ୍କି ଏକା ହେସି, ବଳେ ବି ନାଇଁ କି କମେ ବି ନାଇଁ। ଜଣକା ଗୁଟେ ଡବା ପକେଇଦେଲେ ପୁରା ପରଫେକ୍ଟ ହେସି। ଆଉ ଯଦି କେବେ ମତେ ପଖାଳ ଭାତ୍ ଖାଇବାର୍ ଥିସି ବେଲେ ନିକା, ଧର ଏଥିରେ ମୁଇଁ ଏବେ ତିନ୍ ଡବା ଚାଉଲ୍ ପକେଇଛେଁ, ଧର ପଖାଳ ଖାଇବାର୍ ଥିଲେ ଆଉ ଅଧା ଡବା ଅଧିକା ପକେଇ ଦେଇଥିସି। କାଏଁ ଯେ କି ପଖାଳ ଟିକେ ଅଧିକା ହେଲେ, କାଣା କି ଗରମ କମ୍ ଖାଇହେସି, ଲେକିନ୍ ପଖାଳ ବେଶୀ ଖାଇହେସି, କିନ୍ତୁ ହେଥିର୍ ଲାଗି। ଇଟା ହେଲା ଆମର୍ ଚାଉଲ୍ ପକେଇବାର ଡବା। ଆଉ ଗିନା ଗୁନି କି ଗ୍ଲାସ୍‌ରେ ପକେଇଲେ ମୁଇଁ ନାଇଁ ଜାନେ। ଫ୍ରିଜ୍‌କେ ନିକା ଆଜି ସେ ତରାକେ ଦେଇଦେଲି, ଇନ ବାଟେ ବାଟେ ଥିଲା କିନି। ତ କାଣା ହେଇଛି କଥା କହେମି କାଁ, ଇନ ଯେନ୍ ବାଟରେ କିରି ଫ୍ରିଜ୍‌ଟା ଥିଲା, ଇ ଡ୍ରମ୍ ମାନେ ସବୁ ଇ ଭିତରେ ରହି ଯାଉଥିଲା। ତ ଇ ଭିତରେ ଯେତେବେଳେ ରହୁଥିଲା ନିକା, ଇ ଭିତରେ ତ ସବୁ ମୂଷା ମାନେ ସେ ଭିତରେ ପଶିକିରି ବହୁତ ଯାତ୍ରା କରୁଥିଲେ। ତ ଏବେକା ହେ କଣକେ ମୁଇଁ ଫ୍ରିଜ୍‌ଟା ଦେଇଦେଲି, ଆଉ ଇନ ବାସନ ଷ୍ଟାଣ୍ଡ ରଖିଦେମି, ଇନ ସେ ବଡ଼ ବଡ଼ ତିନିଟା ଡବା ରଖିଦେମି। ତ ମତେ ଲାଗୁଛି କି ଆଉ ମୂଷା ଏବେ ଟିକେ କମ୍ ହେବେ। ଇନେ ରଖିଦେବି ସେ ଛୋଟ ଛୋଟ ଷ୍ଟିଲ୍ ଡ୍ରମ୍ ମାନେ, ତ ମୂଷା ଟିକେ ନାଇଁ ହେବେ, କାଣା କି ସେଟା ଗୋଟେ ଗଳି ସେମାନଙ୍କର ଲାଗି ହେଇଯାଇଥିଲା କିନି, ତ ହେଥିଲାଗି ମୂଷା ପୁରା ଅବସ୍ଥା କରିଦଉଥିଲେ। ଆଉ ଆଜି ନିକା କିଚେନ୍ ଟିକେ ବଡ଼ ବି ଦିଶୁଛି, ଦେଖ ଟିକେ ଖାଲି ଖାଲି ଲାଗୁଛି। ଫ୍ରିଜ୍‌ଟା ଇଆଡ଼କୁ ପଳେଇଲା ନା, ହେଥିଲାଗି ଫ୍ରିଜ୍‌ଟା ପୁରା ଏତ୍କି କଭର କରିଦେଇଥିଲା ଇଆଡ଼େ। ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲ ଅଛେ, ଆଉ ଆମର ଫ୍ୟାମିଲିରେ ସମସ୍ତେ ଭଲ ଅଛୁ। ତ ଆପଣମାନେ ବି ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡ, ଏବେ ଭିଡ଼ିଓଟା କଣ୍ଟିନ୍ୟୁ କର୍ମା, ବିଲକୁଲ ସ୍କିପ୍ ନାଇଁ କରବେ। ଆଜି ବିନା ସକାଳୁ ଆଜି ଆଉ ମୁଇଁ କିଛି ଭ୍ଲଗିଂ କିଛି ଆଉ କରି ହିଁ ନାଇଁ ପାରିଲି। କାମ, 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 କେତେ କାମ ଦେଖୁନ୍, ଏବେ ତକ୍ ବି ମୋର୍ କାମ ନାଇଁ ସରବାର୍ ତାଲ୍। ଦେଖୁନ୍, ଟୋଟାଲ ଇ ଜାର୍ ମାନେ ତ ସବୁ ମାଜିଥିଲି, ଯେନ୍ ତିନିଟା ଡ୍ରମ୍ ମାନେ ସବୁ ମାଜିଥିଲି। ତାପରେ ଯେତେ ବି ଘରେ ଆମର ବର୍ତନ ଥିଲା, ଯେତେ ବି ସବୁ ବର୍ତନକେ ଧୁଆ ଧୁଇ କଲି ଏଇଟା। ଆଉ ଧୁଆ ଧୁଇ କରି ସାରିଲା ପରେ ଆଣିକି ରଖିଛେଁ, ଫେର୍ ଆହୁରି ବାରିଆଡ଼େ ଅଛି, ନାଇଁ ଆଣବାର୍ ତାଲ୍, ସବୁ ସେଟ୍ ସାଟ୍ କରମି। ତ ତାର ଆଗରୁ ନାଇଁ କାଁ ପହେଲା ମୁଇଁ ଆଜି ଟିକେ ସଫା ଲାଗୁଛି କାଁ କିଚେନ୍, ଆଜି ସିଆଡ଼େ ଫ୍ରିଜ୍‌କେ କରିଦେଲି ଯେ ଆଡ଼େ ଟିକେ ଖାଲି ଲାଗୁଛି ନା, ନାଇଁ ତ ସିଆଡ଼ଟା ଗଳି ଗୁଟେ ଥିଲା, ଆଉ ସିଆଡ଼େ ନାଇଁ କାଁ ମୂଷା ମାନେ ସବୁ ଯାଉଥିଲେ, ତ ହେଥିଲାଗି ବୋଲିକିରି ଆଜି ଟିକେ କିଚେନ୍ ବଡ଼ ବି ଲାଗୁଛେ, ମତେ ପୁରା ସ୍ପେସ୍ ଅଛି ବୋଲି ଲାଗୁଛେ। ତ ଏଇଟା ମାନେ ସବୁ ସେଟ୍ ସାଟ୍ ସବୁ କରମି ଟିକେ ପରେ। ପହେଲା ଅଟା ଟିକେ ବାହାର କରିଛେଁ, ଅଟା ଟିକେ ଚଟକି ଦେସି, ତାରପରେ ଡାଲି ଆଉ ଅଣ୍ଡା କିରି ଫ୍ରାଏ କରମି। ଇଏ କହୁଥିଲେ, ଏବେ ଆସିଥିଲେ ଘରକେ ଯେ ଡାଲି ଅଣ୍ଡା ଫ୍ରାଏ କରିଦେବ ବୋଲିକିରି, ତ ଡାଲି ଅଣ୍ଡା ଫ୍ରାଏ କରିଦେମି। ତ ଫ୍ରେଣ୍ଡ, ଏତେ ସାରା ସାଫ ସଫାଇ କାଏଁ ଯେ କରୁଛୁଁ, କାଣା ଏନ୍ତା ଭାବୁଥିବେ, ହେନ୍ତା କିଛି ନାଇଁ। ଛୁଆମାନଙ୍କର ଛୁଟି ବି ହେଇଛି, ବାବୁକେ ଟିକେ ଦେଖା ଦେଖା ବି କରୁଛନ୍। ଆଉ ବଡ଼ ବଡ଼ ଜିନିଷ ମାନେ ଏକ୍ଟିଆ ଯେନ୍ଟା କରି ନାଇଁ ହୁଏନି କାଁ, ସ୍ନେହାର ଟିକେ ହେଲ୍ପ ନେସି, କେନେ କି ଧରା ଧରି, ଯେନ୍ଟା କି ଇ ଡ୍ରମ୍ ମାନଙ୍କର ଚାଉଳ ମାନେ କାଢ଼ିଦେଲୁ, ତାପରେ ସେଟାକେ ଫେର୍ ବେଲେ ଟିକେ କମ୍ କମ୍ ଯେନ୍ ଥିଲା ସେଟା କାଢ଼ିଦେଲି, ତାପରେ ଧୁଆ ଧୁଇ କଲି, ଫେର୍ ଯେନ୍ ବସ୍ତେ ପୁରା ବଡ଼, ଇ ତିନିଟା ଏବେ ପୁରା ନାଇଁ କାଁ ଫୁଲ୍ ହେଇଛି ଚାଉଳ। ତ ଇଟା ମାନେ ସବୁ ମୁଇଁ ଟେକି ଟୁକା ନାଇଁ ପାରେ କିନି, ତ ହେଥିଲାଗି ସେ ଥିଲା କିନି, ହେଥିଲାଗି ସବୁ ଏଇଟା ବି କମ୍ପ୍ଲିଟ୍ କାମ ସାରିଦେଲି। ତ ଅଟା ଟିକେ ଚଟକି ସାରିଲା ପରେ ନିକା ଏଟା ସବୁ ରଖା ରଖି କରମି। ଆଉ ସ୍ନେହାର ନିକା କାନ୍ କଣା କରବାର, ବୋଲେ କାନ୍ ଯେନ୍ କଣା କରା ହେଇଛି ନିକା, ତାକେ ସେ ଅଲଗା ସୁନା କିଣା ହେଇଛି ଯେ ସେ ସୁନା ନିକା ପଶବାର ନାଇଁ। ତ ସୁନା ଦୁକାନକେ ଯିମୁ, ଯଦି ସେଟା ପଶଲା ତ ପିନ୍ଧବା, ଆଉ ଯଦି ନାଇଁ ପଶଲା ବୋଇଲେ ନାଇଁ ପିନ୍ଧେ, ଯେନ୍ ସୁନା ପିନ୍ଧିଛି ସେଟା ହିଁ ପିନ୍ଧବା। ତ ଭିଡ଼ିଓଟା ବିଲକୁଲ ସ୍କିପ୍ ନାଇଁ କରିକି ଦେଖବେ ଫ୍ରେଣ୍ଡ। ଆଉ କାଣା କର୍ମା, ଘର ଦୁଆର ସାଫ ସଫାଇ ଟିକେ ନାଇଁ କଲେ ତ ନାଇଁ ହୁଏ, ହେନ୍ତା ବି ତ ଗରିବ ଘର, ଗରିବ କୁଡ଼ିଆ, ତ ସେ ଗରିବ ଘରକେ ବି ତ ସଫା କରବାର ଅଛେ, ଜରୁରୀ ଏ। ଆଉ ହେ ଦୁଇଟା ଯେନ୍ ଟିଫିନ୍ ଅଛି ନିକା, ହେଟା ମୋର୍ ମା ଏଥର ଆଇଲାକେ ମତେ ଖିରି ଦେଇଥିଲା ବଡ଼ ଟିଫିନ୍ଟା। ଆଉ ଏଇ ସାନ୍ ଟିଫିନ୍ ନିକା ସେ ଭୁଇଲି ବାଟିକିରି ସେନ ରଖିଛେ, ଯେତେବେଳେ ଦରକାର ପଡ଼୍ସି ସେଟା ୟୁଜ୍ କରୁ। ବୋଇଲେ ମୋର୍ ହଜବେଣ୍ଡ କି ଛୁଆ ମାନଙ୍କର ଏନ୍ତା କିଛି ଗୁଟେ ପଡ଼୍ସି ନା କେବେ କେବେ ଭ୍ୟୁଲିମ୍ର ଜରୁରତ। ତ ଏଇଟା ହେଲା। ଆଉ ବାରଣ୍ଡା ଟିକେ ପୁଛବାର ଥିଲା, ବାରଣ୍ଡା ବି ପୁଛି ପୁଛା ଦେଇଛେ। ଆଉ ଇନ ଚାଉଳ ବସ୍ତା ଦୁଇଟା ଥିଲା, ଏଇ କଣ ଦେଇକିରି ଇ ଚାଉଳ ବସ୍ତାକେ ଆଜି ଇନୁ ଖାଲି କରାହେଲା, ସବୁ ଚାଉଳ ଭରା ଭରି କରାହେଲା। ତ ଏନ୍ତା ତ ଦୁକାନ ବି ଟିକେ ଯିବାର ଅଛେ, ତ କଣ୍ଟିନ୍ୟୁ କରବେ ଭିଡ଼ିଓକେ, ବିଲକୁଲ ସ୍କିପ୍ ନାଇଁ କରବେ। ଠିକ୍ ଅଛି ଫ୍ରେଣ୍ଡ। କାମ ଦାମ ଟିକେ ସଲା, ସବୁ ଶଙ୍ଖଳା ବେଟା। ତ ଏବେ ଆମେ ଏଟା ସବୁ ଆମର ନାସ୍ତା ଫାଇଲ ଚାଲିଛେ। ମମି, ପାନି। ବାବୁ, ବୁନ୍ଦି ଖାଉଛୁ? ବାବୁ ବୁନ୍ଦି ଖାଉଛି, ବୁନ୍ଦି ଆଉ ସେଉ ଖାଉଛି। ଭଲ ଲାଗୁଛି ବେଟା? ୟମ୍ମି? ଆରେ, ଚାବୁଥିଲା ଆମକେ ଦୁଇ ଜଣକେ। ଚାବୁଥିଲା। ଟାଇଗର ଗୋଟେ। ଟାଇଗର ଗୋଟେ, ହାଁ। ଅଟା ଚଟକିକି ରଖିଦେଇଛନ୍, ଡାଲି ଆଉ ଅଣ୍ଡାକେ ଫ୍ରାଏ କରମୁ ନା ବାବୁ? ବାବୁ? ଆଉ ସବୁ ଏଇଟା କିଚେନରେ ଆମର ଜାଗା ଟିକେ ଏବେ ହେଲା ଯେ ସବୁ ବସିଛୁ। ଏଟାକେ ଡାକୁଛୁ, ଖାଇବା ଲାଗି ଶୁନବାର ନାଇଁ। ଦିଅ, ଦିଅ। କାଣା ଦେମି? ପାନି। ହଁ। मैं पानी पानी हो गई। ପୁତଲୁ ପୁରା ପାନି ପାନି ହେଇଗଲା ପୁରା। ଛତା ଛତି ଟିକେ ଆନି ଦେଇଥ। ନାଚି ଦେ ଟିକେ ବାବୁ, ନାଚି ଦେ ଟିକେ। नाच मेरी रानी, नाच। वाला, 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 କମ୍ ଅନ୍। वाला, वाला, କମ୍ ଅନ୍। ଏ, ବାଲା, ବାଲା ନାଇଁ ରେ। वाला, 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 କମ୍ ଅନ୍। वाला, ରା, ଟ୍ରାକ୍ଟର। ଶୁଣ, ବାଲା, ବାଲା, ବାଲା। मैं हूँ शैतान की शाला, शाला, କମ୍ ଅନ୍। ଟ୍ରାକ୍ଟର। ବାବୁ, ଟିକେ ନାଚି ଦେ। वाला, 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 କମ୍ ଅନ୍। କମ୍ ଅନ୍। ତାର ହସି ତ କହ ନାଇଁ ନ। ଜବରଦସ୍ତି ସେଟା ହସୁଛେ ଲୁକେ। ଏ ଚୁଡ଼ାଲ, ନାଚ। वाला, वाला, वाला। କେତେ ଦେଖେଇ ହେସି ଆମର ବାବୁ, ଖୁବ୍ ଦେଖେଇ ହେସି। ଓ, ଓ, ଓ। ତାର ଦାଁତ ଦେଖ। ଆଜି ବ୍ରଶ କରିଛି, ଦିଶୁଛେ ନି କାଁ? ଏ ରାବଣ। ବାବୁରେ। ଦେଲା, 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 ମୋର ମୃତ୍ୟୁ କରିଦେଲା। ଗଲା ରେ। ଗଲା। ଗଲା। ଲା, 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 ଲା ହେଇଗଲା ସବୁ। କେତେ ଦିନ ତକ ମୋର ପିଲା ଲା, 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 ଲା କରବା ଯେ ଆମେ ବି ଜାନବାର ନାଇଁ। ଇଂଲିଶରେ A to Z ଜାଣୁଛେ, କହି ଜାଣୁଛେ, 1, 2 ଜାନିଛେ, ସବୁ ଜାନିଛେ। ଗୁଟେ ଜିନିଷ ନାଇଁ ଜାନି। କାଣା? ତାର ନାଁ। ତାର ନାଁ ଖାଲି ଶୁଭମ ବୋଲି ଜାନବାର ନାଇଁ, ଆଉ ଲା, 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 ଲା। ଆଉ ସିଷ୍ଟର ପଚାରିଲେ କାଣା କହବା? My name is Anhun. My name is ଲା, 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 ଲା। ଆଉ ସିଷ୍ଟର ଲେଖିଦେବେ ହେନେ, My name is Anhun. ଲା, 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 ଲା। ହଁ, ଲା, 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 ଲା। ଇଏ ସିଓର ସିଙ୍ଗର ବନବା। ଲା, ଲା, ଲା କରୁଛେ। ଲା, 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 ଲା। ଲା, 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 ହେ। ଏ, ଆଗେ ବି ତ ବୋଲ, ଖାଲି ଲା, ଲା, ଲା। ଲା, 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 ହେ, ହେ। ଲା, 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 ହେ, ହେ। ଲା, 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 ଶୁଭୁ? ଲା, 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 ପିଠ ଚଟକନ ଦେ। ଲା, ଲା, ପିଠ। ଲା, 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 ହେ, ପିଠ। ଲା, ଲା। ହଁ। ଲା, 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 ଲା କରୁଛୁ ନା ବାବୁ? ୟେଲୋ, ୟେଲୋ ହେଇଗଲା, ଲା, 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 ଲା। ଦେଶୀ ଜୁଗାଡ଼ ଲଗା। ଟାଇଗର ପୁରା। ଗଲା। ଗଲା। କ୍ଲିପ୍ ଖୁଲିଗଲା। Mummy, thank you very much. ମୁଁ ଚାଲଲି। ପଡ଼ିଯିବା, ପଡ଼ିଯିବା ଦେଖ। ଏମାନେ ଖାଉଥିଲେ, ଉତ୍ପାତ ହେଇ ପଳାଲେ ଯେ ଯେନ୍ ଆଡ଼େ। ପାନି ଟିକେ ପିଇସି। ତାପରେ ଏବେ ରୁଟି ବନାବାର ଅଛି, ବାସନ ମାନେ ରଖା ରୁଖି କରିଦେଲୁ ନ, ସବୁ ବାସନ ସଲା ରଖବାରଟା। ତ ଚାଲ ସୁନାକେ, ଏନାକି ସୁନାକେ ବୋଲଛେ। ଚାଲ ଏବେ ସ୍ନେହାକେ ସୁନା ପିନ୍ଧାମା।